सिंगमनी आपण माने आम चैनल को सब्सक्राइब करिसंती हेले लेटेस्ट वीडियो देखि पारनांती कि तेबे व्यस्त हुंतुनी आम चैनल को जेई ए सब्सक्राइब बटन पाखे थिबा बेल आइकन क्लिक करंतु आ ऑल नोटिफिकेशन को ऑन करंतु आ आम वीडियो आसे मात्रे संगे संगे नोटिफिकेशन पांतु। सकाळू उठी कांके रोषेई करूछु मु आ टिके सोई थांती मो निद भांगी देलु। टुआ बिरुचु काका काली मामू घर गां को जाइथिले आई तांको हाते रे खबर पठेइची आज हम घर को आसीबा। ए आई आसीबो बहुत मजा लागिबो मु आ कुआडे जिबिनी घरे बसी के आई ठेरु खाली गप्प सुनिबी गप्पा हो आई आसले ताको आ बापा बो आसीबा पूर्वरु छाड़ीबानी सब दिन आई टारो गप्प सुनिबा बुझिलु। ये बढ़िया मजा हबो बढ़िया मजा हबो सत्य कथा कहछु तू। ओहो केते बात चलिली गोड़ हाथ खाली कौन हो जाऊँ मोर हौ आउ तो अल्प बाट अच्छी आउ नाती नातुणी की देखी पड़ा हौ हौ हे भगवान जाऊँ जाऊँ। शिकार कला पर जीवटे मिली गला ए दुर्बलिया बुढ़ी की गोटे झंपर मो घर को भिड़ी नहीं 8 दिन जाय हाड़ चुबेबी। मु जब डरी जीवी ये बिलुआ मत झुनी झुनी खाईदेव कथा बुले या हाबुड़ा खसवा को पड़ा मत से करी। अरे हे बिलुआ तू बिलुआ थारू जन्म है ना गधा थारू जन्म है कि रे मु शुणी बिलुआ माने भारी चतुर कहीं तो पाखर तो चतुर गुण टिकिए देखुनी कि रे देखुटी मो अवस्था कौन है चम सुखी धुड़ू धुड़ू है ना हारे ठोपे रस अच्छी ना देहरे टिके रकत कि मांस अच्छी मत खाई कि सुख पाइबु। आलो बुढ़ी पेट पुरीबा को खांती सुख पाइबा को नुआ। अरे सुनु मु झिया घर को जाऊची सेठी माके रही केते खीरी पूरी माछ मांस सुकुआ कंकड़ा झोल खाइबी देहरे पुणी मांस लागिबो रे हाँ बहलिया रकत बहिबो हाड़ू चिकनिया रस भी धरिबो सेई गुड़ा को कहती खाइबा सुख। तू एठी जगिकी रहिथुबु मु एई बाटे घर को फेरिला बेले मत खाइबु बुझिलु कि मूर्ख बिलुआ। हैं हां कथाटा ठीक कहिचु हौ तू जा हेले मो संगे चालकी करबुनी कि लुच्ची के जीवनी। हौ हौ मु आखुची सेटा गणता कहती बाई बाई। डरिबिनी जमा डरिबिनी तो जमा डरिबिनी। आज सकाळू सकाळू बोलो आहारटे मिली गला ए बुढ़ी तते मु खाइबी तो बेको मोरी चोबे चोबे खाइबी। अरे बाघ तू हेलु बनर राजा महाबल बाघ तो मुंडरे पैसा टाकार बुद्धि ना बुझिलु
ମୁଁ ଗୋଟେ ଶୁକୁଟି ବୁଢ଼ୀଟେ ବେକ ମଡ଼ିଲେ ଠୋପେ ରକତ ବାହାରିବନି କି ଚୋବେଇଲେ ହାଡ଼ରୁ ଟିକେ ରସ ବାହାରିବନି ମତ ଖାଇବୁଟି? ହଉ ଆଉ କିଛି ଦିନ ଅପେକ୍ଷା କର। ମୁଁ ଝିଅ ଘରୁ କେତେ ପିଠା ପଣା ମାଛ ମାଂସ ଖାଇ ମୋଟା ସୋଟା ହେଇ ଆସିଲେ ମତେ ଖାଇବାର ମୋଟା ପାଇବୁ, ବୁଝିଲୁ? ପିଠା ଖାଇବୁ? ହଉ ଯା, ହେଲେ ଶୁଣ, ଚକୁଳି ପିଠା ବେଶୀ ଖାଇବୁ। ରକ୍ତ ମାଂସ ସବୁ ଚକୁଳି ଚକୁଳି ବାସିବ। ହେଲେ ଏଇ ବାଟ ଦେଇ ଫେରିବୁ, ମୁଁ ଜଗିକି ବସିଛି। ନହେଲେ ତତେ ଖାଇ ତୋ ବଂଶ ଖାଇଯିବି। ହଉ ହଉ ଯା, ଠିକ ମାସକ ପରେ ମୁଁ ଏଇଠି ଜଗିକି ବସିବି। ଆଉ ଶୁଣ, ବାଘ ବିଲଙ୍କ ହାବୁଡରେ ଯେମିତି ନ ପଡୁ, ବୁଝିଲୁ? ନାଇଁ ରେ ନାଇଁ, ମୁଁ ତୋରି ପାଖକୁ ହିଁ ଆସିବି। ତୁ ପରା ମତେ ଖାଇବୁ ରେ, ଆଉ କିଏ ଖାଇବ ମା? ଆରେ ମୋ କୁନି ନାତି ନାତୁଣୀ ମାନେ କେତେ ବଡ଼ ହେଇଗଲେଣି। ହଉ ଘରକୁ ଚାଲ, ତୁମ ପାଇଁ କେତେ ପ୍ରକାରିଆ ଖାଇବା ଜିନିଷ ଆଣିଛି। ହଁ ହଉ ଆଇ ଆସେ। ମୋ ନାତି ନାତୁଣୀ ମାନଙ୍କୁ ଆଉ କେତେ ଦିନ ପରେ ପୁଣି ଦେଖିବି। ମୁଁ ଆଉ ବୋଧେ ମୋ ନାତି ନାତୁଣୀ ମାନଙ୍କୁ ଦେଖିପାରିବିନି। ଏତେ ବୟସ ହେଲା, ବଡ଼ ବୟସ ବି ଗଲା। ମୁଁ କ'ଣ ଆଉ ଥରେ ଏପଟକୁ ଚାଲିକି ଆସିପାରିବି? ହଉ ଯାହା ମୋ ଭାଗ୍ୟରେ ଥିବ। ଆଇ ତୁ କ'ଣ ସତରେ ଆଜି ପଳେଇବୁ? ଆଉ କିଛି ଦିନ ରହିଯାଉନୁ? ନାଇଁ ଲୋ ଧନ, ଯିବାକୁ ପଡ଼ିବ ମତେ, ନ ଗଲେ ହବନି। ଆଇ କାନ୍ଦୁଛୁ କାହିଁକି? ଆମ ପାଖରେ ରହିଯାଉନୁ? ନାଇଁ ରେ ଧନ, ଝିଅ ଘରେ କ'ଣ ସବୁଦିନ ରୁହନ୍ତି? ଘରକୁ ତ ଯିବିନି, ମରଣ ମୁହଁକୁ ଯିବି। ଆସିଲା ବେଳେ ବିଲୁଆ ବାଘ ଆଉ କୁମ୍ଭୀର ମତେ ମାରିକି ଖାଇଥାନ୍ତେ। ତାଙ୍କୁ ଭୁଲେଇ ତମ ଦି ଜଣଙ୍କୁ ଦେଖିବାକୁ ପଳେଇ ଆସିଲି। ସେମାନେ ଏଇ ବାଟେ ଜଗିଥିବେ, ମତେ ଆଉ ନ ଖାଇ ଛାଡ଼ିବେନି। ମୁଁ କ'ଣ କରିବି? ଆଇ ତୁ ଡରେ ନା କି କାନ୍ଦେ ନା, ମୋ ଟୁଇ ନାନୀ ପରା ଅଛି। ତାଠାରୁ ଉପାୟ ଶିଖିକି ଗଲେ ବାଘ କୁମ୍ଭୀର କ'ଣ ଜମ ଠାରୁ ବି ଖସିକି ପଳେଇବୁ। କ'ଣ କରିବି କହିଲୁ? ତାଙ୍କ ପାଖରୁ କେମିତି ବଞ୍ଚିକି ଯିବି? ଆଇ ଏଇଟା ଗୋଟେ କଥା, ମୁଁ ତତେ ତୁମ୍ବାରେ ପୁରେଇ ଦେବି, ତୁ ତା ଭିତରେ ପଶିକି ଗଡ଼ି ଗଡ଼ି ପଳେଇବୁ, ବୁଝିଲୁ? ହଉ ମୁଁ ଯାଉଛି ଏଥର। ତମେ ଦି ଜଣ ଭଲରେ ରୁହ, ଭଗବାନ ତମକୁ କୋଟି ବଳମାୟ ଦିଅନ୍ତୁ। ଲାଉ ଗଡ଼ି ଗଡ଼ି ଯା, ମୋ ଆଇକି ଭଲରେ ଛାଡ଼ିକି ଆସିବୁ। ଆଇ ଟାଟା। ମଣିଷ ମାଂସ ଟିକେ ଖାଇବି ବୋଲି ରାତିରୁ ପାଣିରେ ଉଠି ମାସେ ହେଲା ଖରାରେ ପଡ଼ି ପଡ଼ି ଦେହଟା କଳା କାଠ ପଡ଼ିଗଲେଣି। ଓ ସେ
ବୁଢୀ କୋଉଦିନ ଆସିବ କେଜାଣି? ଆରେ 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 ଗୋଟେ ଲାଉଟେ ଗାଁ ଆଡୁ କଣ ଗଡି ଗଡି ଯାଉଛି। ଯାଉଛି ତାକୁ ବୁଢୀ କଥା ପଚାରିବି। ଆରେ ରେ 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 ଏ ଲାଉ ଧୋଡିକିଲ ଲାଉ ଧୋଡିକି ତୁ ଦେଖିଛୁ କି ଗୋଟେ ନଈ ବୁଢୀ କି? ଏ କୁମ୍ଭୀର ଛାଡେ ମତେ, ମୁଁ ତ ଯାଉଛି ଗଡି ଗଡି, ମୁଁ କି ଜାଣି ବୁଢୀ ଫୁଡି। ଗଡି ଗଡି ଯାଉ ଲାଉ ଧୁଡୁକି, ତୁ କି ଦେଖିଛୁ କୁଚି ବୁଢିକି? ନାଇଁ ରେ ବାଘ, ମୁଁ ତ ଯାଉଛି ଗଡି ଗଡି, ମୁଁ କି ଜାଣି ବୁଢୀ ଫୁଡି। ବୁଢୀ ଲାଉ ଖଳରେ ପଶି ଲୁଚିକି ପଳଉଥିଲା। ଏବେ ଯିବୁ କୁଆଡେ ନା ବୁଢୀ? ଆରେ ଆରେ ବିଲୁଆ ରହ ଟିକେ, ଧରିରୁଣି ଯେତେବେଳେ ମୁଁ ତ ହାତରୁ ଆଉ କଣ ବାଞ୍ଚି ପାରିବି। ମରିବା ପୂର୍ବରୁ ମୁଁ ଟିକେ କାଳିଆ ଠାକୁରଙ୍କ ଭଜନ ବୋଲିବି, ମୁଁ ମୁକ୍ତି ପାଇବି। ତତେ ଆଉ ପାପ ଲାଗିବନି। ହଁ, ପାପ ଜମା ଲାଗିବନି। ଆଲୋ ଭଜନ ଗାଇବୁ? ଠିକ ଅଛି, ତୁ ଭଜନ ବୋଲି ବୋଲି ସେ ମୁଣ୍ଡିଆ ଉପରକୁ ଚାଲେ, ସେଇଠି ତତେ ମୁଁ ଖାଇବି। କାଳିଆ ରେ କାଳିଆ, କାଳିଆ ରେ କାଳିଆ, କାଳିଆ ରେ କାଳିଆ। ଆଲୋ ବୋଉଲ, ଏଇଟା କୁକୁର ନା ଭାଲୁ? ମୁଁ ପଳାଏ, ନହେଲେ ମୋ ବେକ ମୋଡିଦବ ରେ। ଆରେ ସେ ବୁଢୀର ପାଟି ଶୁକୁଥିଲା, ଏପଟେ ଆସିଲା କି? ନା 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 ନାଇଁ ମାମୁଁ, ସେ ଆମ ସମସ୍ତଙ୍କୁ ବୋକା ବନେଇକି ଗଲା। ସେ ବା ସେ ଲାଉ ତୁମ୍ବାରେ ପଶିକି ଆସିଥିଲା। ତା ମାନେ ଆମ ହାତରେ ଶିକାର ଥାଇ ଆମେ ଜାଣିପାରିଲୁନି? ଛି, ଏ ନିଶ୍ଚୟ ସେ ଟୁଆ ଟୁଇଙ୍କ ଉପାୟ ହୋଇଥିବ। ଛାଡ଼ିବିନି ତାକୁ। ସାଙ୍ଗମାନେ ସମସ୍ତେ ତ ନୂଆ ନୂଆ ଡ୍ରେସ କିଣିବା ପାଇଁ ରେଡି ହଉଥିବେ, ତେବେ ତୁମେ ଟିକେ ଅଲଗା କରିବାକୁ ଚେଷ୍ଟା କର, ନୋଡିଆ କାର୍ଟୁନ ଟି ସାର୍ଟ ପିନ୍ଧିକି। ତେବେ ଦେଲି କାହିଁକି? ଆସନ୍ତୁ ଆମ ୱେବସାଇଟ କି thopika.com କୁ। ଡେସ୍କ୍ରିପସନରେ ଲିଙ୍କ ଅଛି, ନିଶ୍ଚୟ ଭିଜିଟ କରନ୍ତୁ।